မသည်အစရိုခီစီတဒေါ်တူအလေပုထော်လယေရုရှလေဒေါ်တူဝဲလဘေသဖကေဖဲကဆသီစာယီတော့ယေရှုမွန်းလောအပလေဘော်ခီဟာတော့စီပါအောင်လေစုတဝောအိုတခောတော့သူဒေါ်သူကတိနေတခောခါကသေယောတဒူးဘာတာဆခါသဒေါ်အဖို့တဒူးအိုဒေါ်အော်လောခေလောကွီအောဒေါ်မောစုယူတကီဒေါ်ပတ်ကကမစီပါသူတမီမီတော့စီသူဝဲကဆာမောအလောအလောဒေါ်ကဟေယူအော်တကောခါလောတာခဲလေဤမာသာဒီသူဝီကလူကလတ်တော်ပွဲတော်ဝဲလောစီဝဲတာစီပါစီယိုအဖိုးဘူးကွာကွာနစောပါဟဲဆူနိုအတူစုအဖာစုဒေါ်ဒုကသိယောကသိယောအသစာဒါလေကသိယောအဖိုးလောဒေါ်အပလေဘော်တဖာနီလေမာဝေဒီယေရှုမာလူအောအသူတော့မိုးကတိယောနီတော့အဖိုးတော့ဒါလောအခုအသူလောအလူတော့အဝေဒါစင်နောလောအဖိုးကူလောတော့ပွားကောမူအာဒတာတကီဒါလောအခုအသူလောကလေပူတော့အဂတနောနောပေလောစီဒီတော့ကလီလောဝေလောကလေပူလောတော့ပွားကောမူလောအလေလွညာတော့ပွားလေလောခိတဖာနီကိုပတူးတော်တော့စီဝေဒာသောတော်ပြီဘောပွားလောဘုကေခောကေခဲကမီဟိတကေလာဟယ်လာမီတလာဂီဘောပါတာဆိုဝိတကေဘုကေခေါကေခက်ကနေဂီလောတာသောက်ကေဒေါ်တူအလဲနုစုယေရုရှလေပူတော့ဘွာတွတ်တော်တေလော်တော်ဝိညာတော့စီဝဲတာအီမေမတာတူကနေဒေါ်ဘွာဂောမူစီတော့ဟောတော့ခွေကရဲ့ပွားပွေးတာတော့ပွားစားတာလို့တာလူဟီဘူးခဲလို့တော့ထွာလို့ခီခွေပွားတူလို့စေးအလောတော့ပွားအစားထုတ်လူတီတဖာအလောစင်တော့တော့စီပါအောင်ဒါကွဲ့အသယဟီကဘာတာကိုအောလဲတာဘာသူဖာရှိလို့မိမိသူဝဲတည်ဤသူမာမအောလဲတာခုတာပလဘူးလို့တော့ပွားမေဘလို့တော့ပွားကိုဟောက်တော့တဖာဟဲဆူအိုလဲတာလူဟီဘူးတော့အဝဲတာမဘလော့ကီအော်နော်တော့သူပွားခွဲလီတော့ပွားလူတာအခုတီတဖာချီတာလောလလို့အမဝဲတော့ဖိုးတာကိုပတူးထော်လို့တာလူဟီအခုတော့စီသာတာဝီပေါ်ပေါ်ဟုတ်သူကဲတော့ကဲခဲနေကြီးသာတာဝီပေါ်ပေါ်ဟုတ်နေတော့အသက်ထော်တော့စီဝဲတာဘာတဖာဤစီမနူးမနူးလဲနေမင်းနာဟူးစီကောအာတော့ယေရှုစီပါအောင်နာခုလောနဂတေကတော်တာစီတော်ဘလဖိုစီတော့ပိုတာအောင်ဥတီတဖာအထခုနေသူတဖာပါနောတခော့ပါတော့လေသတာအော်တော့ဟတ်တော်ကွီလောဝေပူစုပေတနီအပူတော့အဝဲဖဲနေသောတနာကလလောတော်လမူစီထော်နေဂေကဒါခေဝဲစုဝေပူအဖဲမှုတော့ဒါသာဝီအသလောတော့တီပါကလဒူလကလခွတတိတော့လေခောစုအိုတော့တတိနေပါတလအလုံးတော့တမီပါတီနေတဲ့အတုအလာလအလုံးလောတော့စီပါဩမောနသူတသာထော်လနောတခော်တကေတော့ကလဒနေခွေထော်ကွီတကောခါလောတော့အပလေပေါ်တဖာချီဝဲတော့ကမောကမာဝဲတော့စီဝဲတာကလဒတတိနေခွေထော်ကွီခေတတိဒီလေတော့ယေရှုစီဆဲတာတော့စီပါဩယစီပါတဲမှာသူတော်တော်ဤသူမေအိုတော်ဒါနတော်သူတမေတတိတော်မှာတော့တမေမှာသူကမာသေးဓမ္မတာလဲကလဒနေဟုမှာသူမေစီပါကစဲဤသူကွီနတတော့ကွီတေကွီနတဆူပေါ်လေပူတကီတော့ဒါကမာအသလောတော်သူမေစုကီနာကီဒါတော့ဖဲတော်သူခေးတာလဲသူသာပါသူပါအဘူးတဖာနေသူကနေမှာခဲလေလောတော်သူအလဲနုစုဒါလူဟီအပူတော်သူကေသောကေတာဖွင့်မှုတော့ဘွာလူတာအခုတော်ဘွာတော်မူအပွားသူကေသပကတဖာဟေစုအိုတော်စီဝဲတာနမတာတဖာဤလမတာအဆုကမောလေတော်မိမတာဟီနဆုနကမောဤကြလေတော်ယေရှုစစ်ဆတာတော်စီပါအောယကတိကွာစီကောသူဒါတမီလောအဝဲနေသူမေစီပါရတော့ယမတာတဖာဤလမတာမတာအဆုကမောလဲနေယကစီပါတဲပါစီကောသူလောစောယဟာတာဘလနီမေအဟဲလဲလေခောလေမေအဟဲလဲမှုခိုမေအဟဲလဲပွာကညောလေ
ดออเวติตะพานีกุโลอัตเถอกสะตาเวโหดอสีเวดาเอเมสีลมุขโดกสิบาปวาเมเมดีเนดอบามนีเลติตนะบาออลินดอเปเมสีลปวากญอดอปะปรีปวาโกมุลออะเกดีปวาเคลปาโซยูฮาดีวิจราตุลอดอสิเสดาดอสิบาเยชูเปตะติญาบาดออเวดาสิบาออดีเนอตุยมตาตะภาอีเลมะธามตาอสุกมอเลนิยะตะสิบาเตบาสิกอตุมาปัสสาโดเมตุสุกมอดีเลบวาตะกาโพอเวคิงาดอเฮเวซืออขอทิตะกาโอดอสิเวนาพูเลมาตาเลยะสปิโลมะซาอีตะเกดอสิเซเวดอสิเวนายะตะเลมาปัสสาโดเลคิเกนิบอยาลอเกอตะดอเลเวลอดอเฮซูคีกาตกาโอดอสิเวดีนีตุลอดอเวนาสิเซเวดอสิเวดายาลอกะซาอูดอตเลบาเวบาเลบวาคีกานีเมอามาเฟดาอปาตาเฟเลตกาเลดออเวติสิบาออเลอขอทิตกาลอเยชูสิบาออเยสิบาเตบาตูตอตออีเลบวาคีตเวတော့ဘာခဲ့တဲ့မှုတဖာလဲနုစုယွာပေါ်အမှုလဲသူမညာလောအဂေဒီဤစောယောဟာဟဲဆူသူအိုလဲတာတော်တာလိုအကလေတော့သူတနပါအောမာမေမေဘွာခိသဲတော့ဘွာခဲ့တဲ့မှုနာအောတော့ဒူးသူထီတော့သူတဘောရလောကေသူတလခီဒီသောသူကနာအောမာဒုကနာတာကတိုဒိုလအဂါတမီတကေဒါလည်းဟိကစားတကသူလောစပီလောတလောဒေါကရခာအောဒေါခူလောနောစီစပီတာဘူးလဲဘူးဒေါမာတဲထောတဖလေလောဒေါတို့လဲလောဝဲလုဘွာမဟောကိုဖို့အစုဘူးဒေါဟာထောဝဲစုတခေါတိတခေါကောလောဒေါဒူအပုထောလုဒါတာဆေကတော်တော်ဒီသူအကနေပါအဒါတာနေတော့မဲအကူအဘွာတဖာလဲစုဘွာမဟောကိုဖို့တဖာနေအိုလောတော့ဘွာမဟောကိုဖို့တဖာနေခိနေအကူအဘွာတော့တော်ဝဲတကတော့မာတိဝဲတကတော့ကွီဝဲတကလေလေလောမာကတော့တဘလောအဝဲဒါမဲလောအကူအဘွာအကအာနေအဂီကိုတဘလောတကေတော့အဝဲတိမာအောဒီလောလောလောတော့လက်ခိကတတဆူနေမဲအဖိုးကွာလေဆူအိုတော့စီဝဲနာအဝဲတိကယူယောယဖို့ခွာလောမေမေတူဘာမဟောကိုဖို့တဖာတီယဖို့ခွာနေတော့စီလောတာတကုတ်တကုတ်အဝဲဤမေဘွာနေပါသာတာတကလောဟဲခောမောပမာတိဩဒဟိနေအတာနေသာနေတကေဒအဝဲတိဟိနေဩဒကွီတေကွီယောဆူစပီလောအခလဒမာတိဩလောမာတာတိနေတော့ဒူးစပီလောအကစားဟဲဝဲတော့ကမာပွားမှာဟောကိုဖို့တဖာနေဒီလေတော့အဝဲသိစီပါဩကမာဟဝကွီပွားအတဖာနေနာမလောတော့ကငါလောအစပီလောလေပွားမှာဟောကိုအကားတဖာဆူဘူးလဲအကဟေခီဩအတာသာလေအဆာအကတော်လောယေရှုစီပါဩလဲလေပွားသူဟီတဖာညုကွေတဖလနေကဲတော်လီလေဒါအနအခိုလီဒါမာတိုင်ဟဲလေယွာတော့မေတာလောလာလေပမေညာနေသူတဖပါလေဒါကွေအသဘူးနောတခေါ်ပါမာတာတိနေတော့ယစီပါတဲပါသူလေဒါကဟိထော်ကွီယွာအပေါ်မူလေသူအိုဒေါကဟေလောဝဲလေဘွာတကလူလေအကဒုကဲထော့အဒါသတဖလောဒေါပွာလေအလောခီဝဲလေလေဤအလောကကဝဲလောမေမေဖဲတာပွာလေလေဤလောတဲလေအလောတကကနီကမလောကလဲအော်လောဒေါတူပွာလူတာအခိုတော့ဘွာပါရီရှဲတီတဖာနာဟုအတကတိုတိုးတဖာတော့တေညာဝဲလအကတိုတာလအဝဲတီအဂီရကလူလောတော့ဟူဟိခအောဘာဆာတော့ပလီပွားကောမူတဖာနေလောအဂီဒီအဝဲတီပတ်အော်လဝီတကလောမာတဲအစရခီစီခီတော့ယေရှုခရစ်တုဆဲတာတော့စီဘကတော့အော်လတကတိုတိုးတဖာတော့စီဝဲတာမူခိုအဘောမူမာတာဒီစောပါလေအမမှုလဲ့အဖိုးခွားအကောအတုနေလောတော်မဲအကူအပွားလဲ့ကိုပွားလေအပါတာကိုပါဝဲနေဆူးမှုဘူးလော
ดอเฮเวนี่อตตุมาเนาะมากระดอตซูเมกูปัวอากาตะพาเลเวดอซีเวดาซีบาปาเลอบาตาโกปาตะพานี่กวกวายะกะเตกะดอลียะถาออถาออลียะมาตีลียะกอปุกอผิดอตาโพตาลีอบอตะพาลีดาโอกะเตกะดอลีโกมีเดลีเฮซูมุบุตะเกบาซาดอတပပါဝဲလူဒါတော့တမိပါတော်လေဝဲတကဆူအစီအပွဲတကဆူအပဏိတာကာတာလောတော်ပွားဥလုံးတဲ့တဖာနေခိခအကူအပွားတော်မအဲမာနာအောတော်မသီအောလောတော်ဒူးစောပါနာဟုဒါနေတော့အသတို့ထောတော်မအပွားသူ့မူလေမသီကွီဘာလဲအမသီဘွားကညောတဖာနေတော်စုကွီအခုအဝင်လောดูนิตบลอสิบาคือพวามุเนโอกะเดกะตอปาลีอะตาลีเมเมพวาเลอะบาตาโกปาตะพานีตะกรึบาเวมามาตาดินิโนเลซูเคลพาดีอะขอทิโนเพนาพวาเลทูทีนีตะพานีโกเนออซูมุบุตะเกโดอคือพวาตะพานีเลเวซูเคลโอกะปูโอโนเพดาพวาเลอะทีนีเวเคเลพวาเอเมเกพวาอะเกเมเกดูอุโพเวดอมุนีพွေดอบวามุโพตะผะลอดอดูสอบาเฮนุกวาบวามุโพตะผะดอทีบวาตะกุตะโตบาบวามุโพอกุโตบาตะกาเพเนลอดอสิเวนาตะควาโอดอตะกุตะโตบาบวามุโพอกุโตบาดอเนเฮนุเพยดีเลดอโอเวบัวกะลาลอดูนุตะซูสอบาสิบาเคยบวาเสื้อขาเสื้อคอดอดีลองคุยอสู้ตาขี้กลาเลคโคตเกตาบาฮอตาบาเจอตาแม่เอสคริกูแพ้นี่ล่ะอะเกดีอีพวาเลตากูออตพาอูอากาเมเมพวาเลตาคูเทออตพาอูสกากาล่ะดูนูตะซูพวาพาริเชติตะพาฮัทโตกุยดอกูทอพะล่ะเวนี่ตัวกระดูนี่อะตากระดูนี่ล่ะดอเมอร์ลอนอะเพลเยอร์บอดอพวาฮีโร่พูตะพาซูอะโอတော်စီဝဲတာတရာဟပတိညာလင်းနေမေပွားအတော်တော့နသူလူတာလေရွာအကလက်တော်တော်တော့နတပလီပါပွားနော်တရာပါအဂီဒီနတကွာမေပွားကညောပါမွာတာဒီနေတော့စီပါပွားတကေနဆုကမို့တိလဲပဟေသွဲလူကဲစားမေအကရာမေအတကရပါလဲတော့ယေရှုတိညာအတာအတာသောတော်စီဝဲတာဘွာလော့တာဖို့သေဟဘာမနူလဲသူလေးပစောရလဲดูเนียเลตัวเอซีตบิตเกดอเฮโซซีตเนรีตบิสุอูลอดอเยชูซีบาอออีเมมดาเกวอนดอเมมดาอตาควยอตาลืออลูเลดออเวติซีบาอเกซาตาลอดูนูตซูเยชูซีบาอออกูเมดีนีโนเฮเกซาลือเกซาอตาดอยัวลือยัวอตาตเกดอดูอเวตินาฮุดอกะมอกะมาเวတော့ဟာတော့ကူလာအိုတော့ဂီဝဲလောတာလမူတနီနေဘွာဆတုကဲလောအစီဝဲလောတာကဲဆတ်တကီတူပါနေဟဲဆူအိုတော့သီကွာအောတော့စီဝဲတာတရာဟစောမိုရှေစီဝဲတာဘွာတကာကလည်းအဖိုးတူပါမီတီတော့တော့အတော့ပွဲခွားပါဟိနေကီအမားနေလဲအမားတော့ဒူအိုထော်နေအတော့ပွဲခွားအခလီအစာလောတော့ဘွာတော့ပွဲခွားနွေကအိုတော့ဘွာလောတော့အခေါ်တိတရာနေအမတော်သီးဝဲလောတော့အခရိသာတူပါတော့ပါလို့တဲ့အမလည်းအတော်ပူဝဲအကောလောတော့ဒီနေသို့ဘွာခိကတကတော့သက်ကတကတော့တူတော်လဲနွီးကတကလောတော့လဲဘွာခက်လည်းနေအလောခိကတဲ့နေပုံမှုသီးစီကောလောမတတိနေတော့လက်တာကဲဆက်ထကေပူးနေကကဲလည်းဘွာနွီးကနေအမဖက်လက်တကကလည်းအဝေဒီဝါဥခုတော့ခက်လလောတော့ယေရှုစီဆွတာတော့စီပါဩဒါကွဲ့အသမေကြီးယွာအစိုးကမောမေကြီးမေသူတတင်ညာပါတော့သူနာကမာတာလောအဂေဒီဤလေတာကဲဆက်ချကီအပူနေဘွာတနေမာနေဝါပါမေအိုဝဲဒီယွာအကလူလမူခုအတုလောတော့ယွာစီပါတဲပါသူလဘွာတိကဲဆက်ချကီအဂေကလိုနေမေသူတဖပါစီဝဲတာဒါလရာဤယမေဆောအာဗြဟံအကစား
ดอสออีเซกะซาดอสอยากูกะซาลอดาลือยวานีตะเมมาบัวตีกะซามาเมบัวมูเวกะซาลอดอตุบัวกอมูนาฮูเวดอปาอะตกะเมกะมาลืออตุตาต้อดาฮูลอดอตุบัวพาริเชติตะพานาฮูลืออตอซอบัวซาดุเกอะตากะตุดอโอปูรูปูเวลอะโอดอปวาเตลีดาตุดาตอลอคลาเตกาลิปโซดาดอตีกวาโอลอดาตมีดอซีเวดาตราเอดามาโลพาดวลอดาตุดาตออคลาเมเพเลตติเลดอเยชูซีบาโอเอยอนะกะซาเลนตุกีตาเลดอนาตาดอพลญาดอนาตากูตาพาดูอเลตเกอีเมดามาโลขอติดออพาดุตติลอดอคีติตติเนလောကလည်းအော်လောအေဘွာလည်းနခဒီနေအလောနသတာနဲ့သို့နေတကေဒါလည်းဓမ္မလိုခိတိဤဝိကလူတော့ဓာတုဓာသောလွန်ဆယ်ဝဲလို့အော်ခဲလေလောလောဘွာဖာရိရှဲဥဖို့ရုဖို့ဖဲမှုတော့ယေရှုသီးကွာအော်တော့စီဝဲတာသူဝဲသေးလက်ခရခင်နေသူဆိုးကမို့ဒီလေမေမတာတကအဖိုးခွားလေလောအဝဲသေးစီပါအော်เมโซดาวิอโพควาลาอเวดาสิบาออเมเมดินีนอเลตะบูบามนุโซดาวิกุออเลกะซาเลสิเวดายวาสิบายะกะซาเซโนเลยะสุทเวดูยะปานะดุนะตาตะภาลือนะขอยอลออลอตะเกมาตาดินีนอโซดาวิเมกุออเลกะซาดอเมอเมอโพควาดีเลတော့ပွားကတူဆဲအော်တဲ့တကတူတဘောတသေးပါနော်တကပါဘလို့မူတနီနီလီလီပွားသီးကွာအတာတပူပါနော်တကပါ